ܫܠܡܐ ܡܠܦܢܐ ܓܒܪܝܐܝܠ. ܫܝܢܐ ܘܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ، ܐܕܝܘܡ ܡܣܟܬ ܠܝ ܠܘܟ ܫܘܐܠܐ ܚܕܬܐ. ܝܐ. ܘܒܥܝܢܐ ܕܚܙܝܢܐ ܐܘܪܢ ܝܕܥܘܟ ܡܢܝܐ ܥܠ ܟܗܢ̈ܐ ܘܥܠ ܡܕܒܪ̈ܢܐ ܕܒܝ ܙܪܝܥܐ ܕܟܘܢ ܒܝ ܥܕܬܐ ܣܘܪܝܝܬܐ، ܚܘ ܒܥܝܢܐ ܕܚܙܝܢܐ ܡܢ ܡܡܠܟܬܐ ܠܦܩܘܕ. ܝܐ. ܐܚܘܢܐ ܕܢܝܐܝܠ، ܟܡܫܓܠܝܢܐ ܥܠ ܟܗܢ̈ܐ ܕܒܝ ܒܪܒܪܝܐ ܘܒܝ ܙܪܝܥܐ ܟܥܒܪܝ ܠܘ ܒܝܬܐ ܕܐܠܗܐ ܟܘܢ ܟܗܢ̈ܐ، ܘܟܡܫܓܠܝܢܐ ܣܝܡܐ ܥܠ ܡܕܒܪ̈ܢܐ ܕܒܝ ܒܪܒܪܝܐ ܘܒܝ ܥܫܝܪܬܐ ܕܟܡܝܟܟܝ ܒܗܝܐ ܕܥܕܬܘܬܐ. ܝܐ. ܘܐܡ ܡܝܕܢܢܝ ܟܠܗ ܠܐܠܗܐ ܐܝܢܐ ܩܕ ܡܥܡܠ ܠܗ ܐܘܗܐ ܐܝܟܠܝܕܐ ܒܝ ܝܪܥܐ، ܡܚܕܪ ܠܗ ܠܢܝ ܕܥܕܬܐ ܟܠܗ. ܘܐܡ ܡܝܕܢܢܝ ܕܟܡܫܝܠܬ ܠܝܢܐ ܐܚܘܢܐ ܕܢܝܐܝܠ، موجودين ܒܝ ܬܘܪܐ ܘموجودين ܒܘ ܡܓܠܝܢ ܩܕܝܫܐ ܒܝ ܚܕܬܐ. ܐܝܗܘܕ ܦܝܫܝ 420 ܐܫܢ̈ܐ ܐܚܘܢܐ ܕܢܝܐܝܠ ܟܥܝܫܝ ܬܚܬܝ ܡܕܒܪܢܘܬܐ ܕܐܠܗܐ. ܘܐܠܗܐ ܟܡܫܝܥܐ ܡܕܒܪܢܘܬܐ ܠܝ ܝܪܥܐ بواسطة ܕܢܒܝ̈ܐ. ܘܒܝ ܚܪܝܬܐ ܛܠܒܗ ܡܐ ܐܠܗܐ ܕܣܝܡܢܗ ܗܢ ܟܣܐ ܡܠܟܐ ܒܝ ܝܪܥܐ ܟܕܘ ܥܡܐ ܟܠܗ. ܘܐܠܗܐ ܡܠܠ ܠܗ ܦܘܫܘ ܬܚܬܝ ܡܕܒܪܢܘܬܝܕܝ ܘܗܢ ܟܠܐ ܪܕܢ. ܒܬܪ ܟܐܢܐ ܐܙܢ ܡܢܩܠܢ ܡܠܟܐ ܕܟܬܝܐ ܐܫܡܗ ܫܐܘܠ. ܘܐܘ ܡܠܟܢܐ ܟܪܝܟ ܝܥܠܗ ܘܚܙܠ ܠܗ ܐܝܟܐ ܕܘܟܬܝܐ، ܟܠܝܐ ܪܘܥܝܐ ܩܡ ܚܡܪ̈ܐ ܐܚܘܢܐ ܕܢܝܐܝܠ. ܝܐ. ܘܡܛܠܗ ܡܐ ܩܡ ܚܡܪ̈ܐ ܘܣܡܗ ܡܠܟܐ ܪܘܚܝܐ. ܘܐܘ ܡܠܟܢܐ ܒܝ ܚܘܒܝܕܗ ܘܒܝ ܐܝܕܪܝܕܗ ܘܒܝ ܗܝܡܢܘܬܝܕܗ إنسان ضعيف ܗܘܐ. ܘܡܚܬ ܠܗ ܐܘ ܥܡܐ ܝܗܘܕܝ ܒܘ ܫܘܥܒܕܐ، ܒܝ ܐܝܕܪܐ ܘܒܝ ܗܝܡܢܘܬܐ ܘܒܝ ܚܘܒܐ. ܥܠ ܗܘܟܐ ܐܠܗܐ ܛܪܐ ܠܗ ܡܢܗ، ܘܒܬܪ ܟܐܢܐ ܡܠܠ ܠܗ ܠܐܠܗܐ ܠܨܡܘܐܝܠ ܢܒܝܐ، ܟܝܬܘ ܚܐ ܥܠ ܐܝܡܐ ܢܥܝܡܐ، ܕܟܬܝܐ ܥܡܪܗ ܒܝܢ 10 ܘ15 ܐܫܢ̈ܐ. ܓܕ ܡܢܩܬ ܠܗ ܘܓܕ ܡܫܚܬ ܠܗ ܟܬܘܐ ܡܠܟܐ ܠܝܣܪܐܝܠ، ܟܬܝܐ ܐܫܡܗ ܕܘܝܕ ܐܚܘܢܐ ܕܢܝܐܝܠ. ܝܐ. ܘܫܐܘܠ ܕܥܪܝܢܐ ܐܥܠܗ، ܐܘ ܐܢܣܢܢܐ ܐܝܢܐ ܩܕ ܗܘܝ ܡܠܟܐ، ܐܝ ܗܝܡܢܘܬܝܕܗ ضعيف، ܐܝ ܚܘܒܝܕܗ ضعيف، ܘܐܝ ܐܝܕܪܝܕܗ ضعيف. ܡܒܠܫ ܠܗ ܡܝܟܟ ܒܢܦܟܪܐ ܕܐܪܥܢܝܐ ܘܛܥܐ ܐܘ ܡܕܐ ܕܟܬܝܐ ܐܠܗܝܐ ܟܠܗ. ܡܘ ܣܒܒ؟ ܕܡܢܩܐ ܗܘܐ ܡܘ ܥܡܐ ܘܠܐ ܡܐ ܐܠܗܐ. ܘܐܝ ܪܘܚܐ ܕܐܠܗܐ ܢܦܝܩܐ ܡܢܗ، ܘܐܢܣܢܢܐ ܗܘܝ ܒܥܝܠܐ ܕܒܒܐ، ܘܒܝ ܚܪܝܬܐ ܐܝ نهاية ܕܚܝܕܗ ܗܘܝܐ غلبة ܥܬܡܬܐ، ܘܩܛܝܠ ܡܐ ܦܠܣܛܝܢܝ̈ܐ ܗܝܐ ܘܐܬܠܬܐ ܐܒܢܝܕܗ. ܒܣ ܕܐܬܝܢܐ ܠܕܘܝܕ، ܕܟܬ ܗܘܐ ܩܪܝܐ ܡܐ ܐܠܗܐ. ܕܘܝܕ ܟܝܟ ܒܓܠܒܐ ܨܥܒܘܬܐ ܘܓܠܒܐ ܟܘܪܐ ܫܐܘܠ ܐܒܥ ܕܩܛܠ ܠܗ، ܘܕܝܣܐ ܐܠܗܐ ܡܥܘܠ ܠܗ. ܘܕܘܝܕ ܟܝܟ ܒܝ ܚܛܝܬܐ ܘܐܠܗܐ ܡܥܘܠ ܠܗ. ܘܕܘܝܕ ܡܚܪܒ ܠܗ ܥܡ ܓܘܠܝܬ، ܕܟܬ ܗܘܐ ܐܘ ܓܒܪܐ ܕܦܠܫܬܝ̈ܐ، ܘܠܐܠܗܐ ܡܥܘܠ ܠܗ ܐܚܘܢܐ ܕܢܝܐܝܠ. ܝܐ. ܥܠ ܐܘ ܡܝܕܢܐ ܟܒܥܢܐ ܕܐܡܪܢܐ، ܐܘ ܟܗܢܐ ܕܡܝܟܟ ܒܝ ܒܪܒܪܝܐ، ܒܝ ܥܕܬܐ، ܘܐܘ ܐܝ ܗܝܐ ܕܡܝܟܟܐ ܒܝ ܒܪܒܪܝܐ ܒܝ ܥܕܬܐ، ܟܫܒܗܐ ܐܝܕܪܝܕܗ ܟܘܬ ܫܐܘܠ، ܕܟܬ ܗܘܐ ܗܝܐ ܐܘ ܪܘܥܝܐ ܕܚܡܪ̈ܐ، ܕܟܬ ܗܘܐ ܐܝܕܪܝܕܗ ܡܝ ܝܪܥܐ، ܘܩܪܝܐ ܗܘܐ ܡܘ ܥܡܐ ܝܗܘܕܝ ܒܝ ܝܪܥܐ ܠܐ ܡܐ ܐܠܗܐ. ܘܐܝ ܢܗܝܐ ܕܐܗܐ ܐܝܕܐ ܗܘܝܐ ܩܛܠܐ ܕܝ ܡܠܘܟܝ̈ܐ ܕܝ ܐܙܝܐ ܒܚܣܪܐ، ܘܒܢܘܝܐ ܕܝ ܥܐܝܠܐ ܕܒܢܐ ܠܗ ܟܠܗ ܐܙܐ ܒܚܣܪܐ، ܘܐܬܠܬܐ ܒܢܝ̈ܕܐ ܩܛܝܠܝ. ܥܡ ܕܟܬ ܗܘܐ ܚܕ ܡܢ ܒܢܝ̈ܕܐ ܓܠܒܐ ܛܒܐ، ܕܟܬ ܗܘܐ ܐܫܡܗ ܝܘܢܬܢ ܕܝ ܣܢܐ، ܩܛܝܠ ܒܝ ܚܛܝܬܐ ܕܘ ܒܒܝܕܗ. ܒܣ ܕܐܬܝܢܐ ܠܕܘܝܕ ܢܒܝܐ، ܕܟܬ ܗܘܐ ܩܪܝܐ ܡܐ ܐܠܗܐ، ܕܟܝܟ ܒܝ ܚܛܝܬܐ، ܘܟܝܟ ܒܝ ܨܥܒܘܬܐ، ܘܕܓܘܠܝܬ ܟܬ ܗܘܐ ܓܠܒܐ ܒܛܠܐ ܪܒܐ ܠܐ ܩܕܪ ܐܥܠܗ، ܗܢܐ ܟܠܗ ܐܘ ܣܒܒ ܕܟܬ ܗܘܐ ܩܪܝܐ ܡܐ ܐܠܗܐ. ܐܝܢܐ ܩܕ ܟܬ ܗܘܐ ܩܪܝܐ ܡܐ ܐܠܗܐ، ܐܠܗܐ ܡܚܠܨ ܠܗ ܡܝ ܨܥܒܘܬܐ ܕܚܙܐ ܠܗ ܒܝ ܐܪܥܐ ܟܠܗ. ܥܝܢܝ ܡܕܐ، ܐܘ ܟܗܢܐ ܕܟܬܝܐ ܩܪܝܐ ܡܐ ܐܠܗܐ، ܕܠܐ ܬܝܐ ܩܪܝܐ ܡܝ ܒܪܒܪܝܐ ܘܡܘ ܥܡܐ. ܘܐܝ ܗܝܐ ܕܟܬܝܐ ܩܪܝܬܐ ܡܐ ܐܠܗܐ ܒܝ ܕܡܘܩܪܛܝܐ ܘܒܝ ܚܘܒܐ ܘܒܝ ܐܚܘܢܘܬܐ. ܐܘ ܫܟܠܬܐ ܟܐ ܫܒܗ ܠܘ ܫܟܠ ܕܕܘܝܕ ܢܒܝܐ، ܥܡ ܕܚܙܐ ܠܗ ܨܥܒܘܬܐ ܣܬܢܐ ܒܝ ܚܪܝܬܐ ناجح، ܘܕܘܝܕ ܢܒܝܐ ܐܘ ܪܘܥܝܐ ܕܥܘܢܐ ܗܘܐ، ܘܩܪܝ ܟܘܕ ܡܠܘܟܐ ܓܒ ܐܠܗܐ. ܘܫܐܘܠ ܐܘ ܡܠܟܐ ܐܘ ܪܘܥܝܐ ܕܚܡܪܐ ܗܘܐ، ܘܩܐ ܡܐܬ ܟܘܕ ܚܕ رخيص ܡܒܥܝܠ ܕܒܒܗ. ܥܠ ܐܘ ܡܕܢܐ ܟܘܒܢܐ ܕܐܡܪܢܐ ܠܘ ܥܡܐ ܣܘܪܝܝܐ، ܬܪܐ ܠܐ ܡܚܛܝ ܟܗܢܐ ܒܝ ܒܪܒܪܝܐ ܒܝ ܥܕܬܐ. ܬܪܐ ܠܐ ܡܥܒܪܝ ܗܝܐ ܕܒܐ ܒܪܒܪܝܐ ܒܝ ܥܕܬܐ. ܐܝ ܚܪܝܬܬܐ ܟܫܒܗܐ ܠܫܐܘܠ ܕܩܛܝܠ ܗܝ ܘܐܢܐ ܥܡܝܕܗ. ܘܐܝܢܐ ܩܕ ܡܛܢ ܐܢ ܢܫ̈ܐ ܕܟܬܢܐ ܩܪܝܐ ܡܐ ܐܠܗܐ، ܡܝ ܚܘܒܐ، ܡܝ ܕܡܘܩܪܛܝܐ ܘܡܝ ܐܚܘܢܘܬܐ، ܐܘ ܫܘܓܠܬܐ ܟܕ ܫܒܗ ܠܕܘܝܕ ܢܒܝܐ، ܘܟܐ ܢܓܚܝ ܒܚܝܬܐ. ܘܟܬ ܗܘܐ ܚܕ ܐܘ ܒܥܘܐ ܕܥܒܪ ܠܝ ܗܝܐ ܕܡܪܢ ܝܫܘܥ ܡܫܝܚܐ، ܘܡܠܐ ܠܗ ܟܘܒܢܐ ܐܬܝܢܐ ܥܡܘܟ يا رب. ܡܫܝܚܐ ܐܕܥ إنه ܗܢܐ ܫܒܥܝ ܕܘ ܫܒܗܪܐ ܕܝ ܐܪܥܐ ܟܒܥ ܫܘܓܠ، ܠܡܫܝܚܐ ܡܠܐ ܠܗ: ܐ ܣܦܪܘܢܐ ܟܐ ܥܝܫܝ ܒܒܝܬܬܐ، ܘܐ ܬܥܠܐ ܒܢܩܒܬܐ، ܘܐܒܪܐ ܕܘ ܢܫܐ ܟܐܦܐ ܕܡܚܬ ܪܫܗ ܐܥܠܗ، ܠܝܬܐ ܗܝܕܪ ܒܘ ܩܘܕܪܬ ܡܠܟܐ ܕܥܡܝ. ܐܝܢܐ ܩܐ ܐܘ ܐܢܣܢܐ ܕܐܕܥ ܐܗܐ ܗܝܐ ܨܥܒܢܐ ܘܐܗܐ ܗܝܐ ܨܠܒܐ ܝܐ، ܡܠܐ ܐܢܐ ܡܐ ܫܘܓܠܝ ܡܢܝܐ ܕܙܝ؟ ܐܢܐ ܫܒܥܝ ܕܝ ܦܝܕܐ ܟܘܒܢܐ ܕܙܝ، ܠܐ ܫܒܥܝ ܕܚܣܪܢ ܐܗܐ ܗܝܐ ܕܝ. ܕܥܪ ܘܬܪܐ ܠܗ ܡܢ ܡܫܝܚܐ. ܡܫܝܚܐ ܡܠܟ ܠܗ ܒܕܘܟܬܐ ܚܪܬܐ، ܚܙܐ ܠܗ ܚܕ ܒܟܝܐ، ܠܡܫܝܚܐ ܐܠܗ ܩܪܐ ܠܗ ܠܗ. ܡܠܐ ܬܘܟ ܡܛܝ ܠܝ. ܡܠܐ يا رب ܒܒܝ ܡܐܬ، ܬܪܝ ܕܙܝܢܐ ܩܒܪܢܐ ܠܗ، ܘܒܬܪܟܐ ܟܕ ܐܬܝܢܐ. ܠܡܫܝܚܐ ܡܠܐ ܬܘܟ ܡܛܝ ܠܝ، ܬܪܝ ܐܡ ܡܝܬܐ ܩܒܪܝ ܐܡ ܡܝܬܐ. ܘܒܝ ܚܪܝܬܐ ܟܘܒܢܐ ܡܟܡܢܐ ܐܝ ܬܫܥܝܬܬܐ ܕܝ ܒܪܒܪܝܐ، ܘܐܝ ܬܫܥܝܬܬܐ ܕܟܬܝܐ ܩܪܝܬܐ ܡܐ ܐܠܗܐ، ܕܟܐ ܫܒܗܐ ܠܬܪܝ ܫܟܣܢ̈ܐ، ܚܕ ܐܒܥ ܕܙܝܐ ܗܝ ܒܬܪܝ ܕܡܫܝܚܐ. ܠܡܫܝܚܐ ܪܦܙ ܠܗ، ܐܘ ܚܪܢܐ ܠܡܫܝܚܐ ܩܪܐ ܠܗ ܠܗ، ܘܡܠܟ ܠܗ ܥܡ ܡܫܝܚܐ. ܐܝ ܐܢܣܢܐ ܕܟܐ ܒܝ ܒܪܒܪܝܐ ܟܐ ܥܒܪܝ ܠܘ ܒܝܬܐ ܕܐܠܗܐ، ܦܘܠܘܣ ܐܘ ܫܠܝܚܐ ܒܐ ܓܠܛܝ̈ܐ ܟܐ ܐܡܪ ܥܠܝܗ، ܟܐ ܐܡܪ ܗܢܝ ܟܡܝ ܐܝ ܡܠܬܐ ܕܐܠܗܐ، ܒܣ ܒܝ ܢܗܝܐ ܕܚܝܬܐ، ܐܘ ܫܘܓܠܬܐ ܟܠܗ ܠܝ ܫܟܣܝܬܐ ܚܣܪܐ ܝܐ، ܗܢ ܟܫܒܥܝ ܕܘ ܫܒܗܪܐ ܟܐ ܥܒܪܝ، ܠܐ ܕܝ ܗܝܡܢܘܬܐ ܘܕܘ ܥܡܪܐ. ܡܘܚܐ ܐܠܗܐ ܟܐ ܐܕܥ ܒܠܒܗ، ܘܗܢ ܟܠܐ ܦܝܣܝ ܡܚܝܠܐ ܥܠ ܐܠܗܐ، ܐܘ ܫܘܓܠܬܐ ܟܠܗ ܚܣܪܐ ܝܐ. ܘܐܘ ܚܕ ܕܥܒܪ ܒܝ ܒܪܒܪܝܐ ܟܐ ܫܒܗ ܠܫܐܘܠ، ܘܟܐ ܫܒܗ ܠܗܘ ܕܡܪܘܐ ܠܗ ܠܡܫܝܚܐ ܟܕ ܐܬܝܢܐ ܟܕ ܡܛܝܢܘܟ. ܫܐܘܠ ܡܐܬ ܓܠܒܐ ܬܒܝܪܐ، ܘܗܘ ܕܡܠܐ ܠܡܫܝܚܐ ܟܕ ܐܬܝܢܐ ܡܛܝܢܘܟ ܠܡܫܝܚܐ ܪܦܙ ܠܗ، ܡܕܠܗ ܗܘ ܕܠܡܫܝܚܐ ܩܪܐ ܠܗ ܠܗ. ܡܘܚܐ ܐܘ ܟܗܢܐ لازم ܐܡ ܗܝܡܢܐ ܩܪܐ ܠܗ، ܘܐܝ ܗܝܐ لازم ܐܡ ܗܝܡܢܐ ܒܝ ܕܡܘܩܪܛܝܐ ܡܥܒܪܝ ܠܗ، ܠܐ ܒܝ عشيرية، ܘܠܐ ܒܝ قوة، ܘܠܐ ܒܕܘܓܠܐ، ܘܠܐ ܒܘܓܢܐ ܕܘ ܡܠ ܕܝ طائفة. ܐܡ ܡܕܢܢܝ ܟܬܘܢ ܚܣܪܐ ܕܟܠܢ، ܘܟܐ ܚܣܪܝܢܐ ܐܝ ܣܘܪܝܝܘܬܐ ܐܘ ܘܩܬ ܕܚܝܐ، ܘܡܐ ܥܡܪܐ ܠܟܘܝܐ ܒܝܢܬܝܢܐ، ܘܟܠܢ ܚܣܪܝܢܐ ܚܕܕܐ. ܥܠ ܗܘܟܐ، ܩܫܐ ܗܘܐ، ܗܝܐ ܗܘܢ ܠܐܙܡ ܐܠܗܐ ܗܘܢ ܩܪܝܐ، ܠܐ ܡܘ ܥܡܐ، ܩܡ ܕܘ ܫܘܓܠܐ ܥܘܡܪ. ܫܐܘܠ ܡܘ ܥܡܐ ܩܪܝ، ܩܛܝܠ، ܘܕܘܝܕ ܡ ܐܠܗܐ ܩܪܝ، ܘܢܓܚ ܒܚܝ̈ܝܕܗ، ܘܐܝ ܡܣܠܐ ܬܡܐ ܟܬܝܡܐ. ܬܘܕܝ ܠܘܟ ܐܚܘܢܐ ܕܢܝܐܝܠ، ܐܘܪܢ ܝܕܝ ܗܢܐ ܝܘ. ܬܘܕܝ ܡܠܦܢܐ ܓܒܪܝܐܝܠ ܥܠ ܐܘ ܡܡܠܐ ܒܣܝܡܢܐ ܣܬܣܡ ܠܘܟ، ܘܟܡܬܝܩܢܐ ܟܠ ܢܫܐ ܕܫܡܥ ܓܕܕܥܝ ܐܝ ܕܪܒܐ ܘܡܢ ܓܠܙܐ ܡܝܣܡ. ܐܢܐ ܣܬܐ ܟܡܢܐ ܟܠ ܐܢܣܢ ܕܗܘܐ ܣܢܕܐ ܕܒܝ ܙܪܝܥܐ ܕܢܫ̈ܐ ܗܘܐ ܟܗܢܐ ܐܘ ܕܡܝܟܐ ܟܝ ܒܝ ܗܝ ܗܢܟ ܣܬܐ ܟܘܠܗ ܚܦܝܬܐ، ܘܐܘ ܡܕܢܐ ܟܡܕܪ ܗܡ ܠܝ ܪܘܚܢܝܬܝܐ ܣܬܐ ܘܗܡ ܠܥܠܡܐ ܟܠܗ، ܘܬܘܕܝ ܠܘܟ، ܦܘܫ ܒܫܠܡܐ. ܘܦܘܫ ܒܫܠܡܐ ܐܚܘܢܐ.